ܕܪܣܐ ܕܐܕܝܘܡ ܝܘܡܐ ܕܥܪܘܒܬܐ، 5 ܒܝܪܚܐ 2، 2020. ܡܠܦܬܐ ܕܠܫܢܐ ܕܝܡܐ. ܩܘܠܐ ܕܐܠܗܐ ܩܐ ܐܒܪܗܡ. ܣܪܐ ܟܠܝܬܐ ܗܘܐ ܒܬܪ ܐܒܪܗܡ ܓܘ ܡܫܟܢܐ، ܘܫܡܥ ܠܗ، ܓܚܟ ܠܗ ܡܘܕܝ ܐܡܝܪܗ ܗܘ ܩܪܝܒܝܐ. ܓܚܟ ܠܗ ܣܪܐ ܓܘ ܓܢܗ، ܡܒܝܘܢܐ ܝܠܗ ܩܪܝܒܝܐ ܠܐ ܝܠܗ ܒܝܕܥܝܐ ܟܡܐ ܣܒܬܐ ܝܘܢ ܘܟܡܐ ܣܒܐ ܝܠܗ ܐܒܪܗܡ. ܐܝܢܐ ܩܪܝܒܝܐ ܒܘܩܪܗ: ܩܡܘܕܝ ܐܝܬ ܚܕ ܡܢܕܝ ܕܠܐ ܡܨܐ ܐܠܗܐ ܕܥܒܕ ܠܗ؟ ܒܪܝܬܐ 18، 8، 1، 15. ܐܘܐ ܝܠܗ ܕܪܣܝܟܘܢ، ܩܪܝܬܘܢ، ܟܬܒܝܬܘܢ، ܡܫܕܪܝܬܘܢ ܠܝ. ܠܐ ܝܠܗ ܗܪ ܫܪܛ ܟܬܒܝܬܘܢ، ܟܬܒܐ ܗܘܝܬܘܢ ܒܟܬܒܐ ܠܗ ܪܒܐ ܪܢܕܝ، ܐܘܢ ܚܙܢܝ. ܐܝܢܐ ܐܦ ܩܪܝܐ ܝܦܢ ܩܪܝܬܘܢ، ܐܦ ܟܬܒܝܬܘܢ، ܬܪܝ، ܐܢܐ ܩܪܝܐ ܘܟܬܒܐ ܝܦܢܝ. ܝܦܢ ܫܡܥܢ ܚܙܐ ܩܐܠܝܟܘܢ، ܘܬܘ ܒܝܠܦܐ ܠܗ ܐܢܐ ܗܪ ܚܕ ܫܡ ܚܫ ܚܫ ܡܫܕܘܪ ܠܝ. ܐܢܐ ܠܐ ܦܝܢܐ ܒܣ ܟܬܒܐ، ܟܬܒܘܢܐ ܟܬܒܝܬܘܢ ܠܗ ܒܓܢܗ. ܝܦܢ ܐܦ ܩܪܝܐ ܩܪܝܬܘܢ ܠܗ. ܒܣܝܡܐ ܪܒܐ.